ཇུ་ལེ། གནས་ཚུལ་དང་པོ་ང་རིག་འཛིན་སྒྲོལ་དཀར། སྲིད་བློན་ན་རེན་དར་མོ་དིས་དེ་རིང་པར་ལི་མེན་ཊི་ནང་གསུང་བཤད་སལ་ལ་མཛད་དེ་ཅིག་གསར་སྤྱོད་བཏང་མཁན་ནི་སྡེ་ཀུན་ལ་ཕག་སུབ་བི་རྒྱབ་འགལ་ལ་ལས་ཅོ་ཅེས་སི་ཕིའ་དབང་ཆ་མཐར་སྐྱེལ་སལ་ཏེ་ཡོད་མོལ་ཏེ་གསལ་པོ་མཛད་དེ་ནོག། लाग लपेट नहीं रखता हूं और मैं देशवासियों को भी कहना चाहता हूं कि मैंने एजेंसियों को भ्रष्टाचार और भ्रष्टाचारियों पर कड़े से कठोर कार्रवाई करने के लिए खुली छूट दे के रखी है। सरकार कहीं पर भी टांग नहीं अड़ाएगी। हां, वो ईमानदारी से काम करे, ईमानदारी के लिए काम करे, ये मेरी सूचना है। བོད་ཟླ་5 པའི་ཚེས་27 དང་28 ཡང་ན་དེ་རིང་དང་ཐོ་རེ་ལོ་ལྟར་ནང་བཞིན་གའོན་བཀྲ་ཤིས་ཆོས་རྫོང་དགོན་པའི་ལོ་འཁོར་རི་ཞག་གཉིས་སི་དུས་མཆོད་ཚེ་སྒྲུབ་རྩི་ཅེས་འགོ་འཛུགས་སྐྱོད་དེ་ནོག། དེ་རིང་དུས་མཆོད་དི་ཞག་དང་པོའི་ཞག་ག་དགེ་འདུན་པ་ལྷན་རྒྱས་སི་ཆོས་སྐྱོང་ཡོངས་རྫོགས་སི་ཞལ་འབག་བསྣམས་ཏེ། མགོན་པོ་གཙོ་འཁོར་ལྔ། ཨ་ཕྱི་གཙོ་འཁོར་ལྔ། བཀའ་སྲུང་བཞི། རྣམ་སྲས་གཙོ་འཁོར་གཅིག། ཞིང་སྐྱོང་ཡབ་ཡུམ་དང་རྒྱལ་པོ་དང་ཆོས་སྐྱོང་ངི་གར་འཆམ་མཛད་དེ་ནོག། དེ་རིང་ཞག་དང་པོའི་ཞག་ག་དགོན་པའི་ནང་རྟེན་དང་གར་འཆམ་མཇལ་ཅེས་སི་ཕིའ་དད་ལྡན་གྲངས་མང་ཞིག་གའོན་བཀྲ་ཤིས་ཆོས་རྫོང་དགོན་པའི་སྐྱོད་ད་མཛད་དེ་ཡོད་དེ་ནོག། ཧ་ཐ་རས་སང་ངི་རྐྱེན་ངན་ནི་ནང་གྲོངས་མཁན་ནི་ནང་མི་ཀུན་དང་མཉམ་པོ་དེ་རིང་ཨུ་ཏར་པར་དེ་ཤི་བློན་པོ་ཆེན་མོ་ཡོ་གི་ཨ་དི་ཏྱ་ནཱཐ་ཐུག་ག་མཛད་དེ་ནོག། कार्रवाई प्रशासन करेगा अगर वो नियम कानूनों का उल्लंघन करते हैं। तो निश्चित तौर पर मुख्यमंत्री योगी आदित्यनाथ मीडिया से मुखातिब होंगे तो ये बताएंगे कि भविष्य में इस तरह की घटनाएं ना हो, उनको रोकने के लिए सरकार क्या कर रही है, जो घटना हो गई है उसके दोषियों के लिए सरकार क्या कर रही है, चाहे वो प्रशासन के लोग हों या आयोजक के लोग हों, वो मीडिया को जरूर बताएंगे। शिनाख्त का काम है वो तेजी के साथ किया जा रहा है ताकि जो राशि है वो जल्द से जल्द उनको दे दी जाए। 2-2 लाख रुपए की सहायता राशि है जो भी मृतक हैं और 50-50 हजार की सहायता राशि है। Indian Meteorological Department ནི་ཨེ་ཌི་ཤ་ནལ་ཌའི་རེག་ཊར་ཇེ་ནེ་རལ་ཌོག་ཊར་ཤི་བ་ནནྡ་རའི་དང་དེ་རིང་ང་ཚད་མང་པོ་རྒྱས་སིན་ཡོད་མཁན་དང་གནམ་ལོའི་འཕོ་འགྱུར་རི་སྐོར་ལ་ང་ཞའི་འཐུས་མི་མཉམ་པོ་ཞལ་ཏ་སལ་ལིན་ཅིག་གི་ཟུག་མོལ་ལ་མཛད། But before climate change also there has been this extreme event. The only thing is that at present the intensity and frequency of these events are increasing. So that extent we can say that if, you know, the increase is attributed to climate change, but these extreme events are part and parcel of the climate and the weather. ཨིན་ནའོ་དང་མཉམ་པོ་གནས་ཚུལ་ཐོན། ཇུ་ལེ།